ሰላምትና ትብጸሐኩም እት ረዩም ወቅሩብ እንዴ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ። ለትሌኮ አክባር እቀድም እግልኩም ወእሰልፍ ህዬ ለዐባይ ርእሱም። እድንያይት አምዕል ዓፍየት እት አስመረ ትፈቀደት። እብ ሰበት ዐቦት ሐርስ አቅሊም ዐንሰበ ህድግ ገብአ። ሐርስ ጀራዲን ምዴርየት ሃይኮተ ዐቦት ሰጅል። ጃፓን ወአሜሪካ እብ ሰበት ትጃረት ሀድገያ። ሸሪካት ሜክሲኮ ተስዲር አስክ አሜሪካ ለአዘይዳ። ካቴድራል ኖተርዳም ናይ ፈረንሳ ሰዳይት ማል ረክብ ሀላ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። እድንያይት አምዕል ዓፍየት፣ እድንያይ ክዳማት ዓፍየት እት ኩሉ እግል ኩሉ ሐንቴ ለልብል ስቅራት እት ዮም 17 አብሪል እት አስመረ ትፈቀደት። እተ እት መብና እስብዳልየት ኦሮታ ለገአ በርናምጅ እት ውዛረት ዓፍየት ናይ ዶሉ ዳይረክተር ዓም ፈርዕ ዓፍየት ገቢል ዶክተር ዐንደብርሃን ተስፋጽዮን ወዚረት ዓፍየት እንዴ ወከለት ተአስመዐ ከሊመት፣ ለአምዕል ሐቴ ምነ ዓፍየት ለከስስ ሰማን አምዔላት ወአወላይ ሀደፍ እድንያይት መነዘመት ዓፍየት ክምታ፣ ሕኩመት ኤረትርያመ መዋጥኒን እተ ለሐዘው አካን ወወቅት ለእሉ ሐዘው ክዳማት ዓፍየት እግል ልርከቦ ሲያሰት ወእስትራተጅየት እንዴ ኤተነት ትከድም ወዐቦት ተአክድ ክም ህሌት አከደ። ከሊመት ዳይረክተር እድንያይት መነዘመት ዓፍየት ለአስመዐ ወኪል መክተብ ሸዐብ መነዘመት ምጅልስ ቅራን እት ኤረትርያ ዶክተር ኢብራሂም ሳምቡሊ ሄኒ፣ ሰር ምን ስካን ዐለም ክዳማት ዓፍየት አሳሲ ክም ኢረክብ፣ መላይን እማት እምበል ምህንይን ክም ወልዳ፣ መላይን አግሩዝ እብ ኢረኪብ ክታበት ክም መይቶ፣ እሊ መሻክል አስክ 2030 ሐል እግል ልርከብ ህዬ ልትከደም ክም ሀላ፣ ወኤረትርያ ቀደሙ እግል ትብጽሑ ሰእየት ክም ህሌት አመርደ። እለ አምዕል እግል ዐቦት ዓፍየት ዐለም ለትከለበት ክምተ ለአሸረ ወኪል መነዘመት ዓፍየት በህለት ዩኒሴፍ እት ኤረትርያ ሚስተር ፔሬ ኑጎም፣ ለሀደፍ ቀሊል ክም ኢኮን፣ ኤረትርያ ላኪን እትሊ መጃል እብ ዓመት ወእት ክታበት ወነዳፈት ህዬ ተሐቅቆ ለህሌት ዐውቴ ሐመደ። ሰነት ከእት ዮም 17 ለትትፈቀድ እድንያይት አምዕል ዓፍየት እብ ደረጀት ዐለም እግል 71 ኢነታ ወእት ኤረትርያ ህዬ እግል 21 ኢነታ ትፈቀደት። እት አቅሊም ዐንሰበ፣ ሕኩመት እተይ እግል ዐብዮት ለተአትሐዘ ሰዳይት ሐርስ እግል ቲዴ አፍግርቱ ለህሌት በርናምጅ እግል ሐረስቶት ወእዳሪን ትሸርሐ። እት ዮም 16 አብሪል እት መዲነት ከረን ዲበ ለገብአ ህድግ፣ ሕኩመት ክምሰል ሽፍር፣ ዘመናይ አላት ሐርስ፣ ዘርእ ወጂብ፣ አድውየት፣ ዘርእ ወንዋይ ለሸምል እግል ሐረስቶት እብ ለሀላ ወእብ ደፍዕየት ሕድት እግል ተአትመቃርሕ ዶሊት ክምሰል ህሌት እት ለሐብር፣ ደፍዕየት እጃር ትራክተረትመ እት 350 ናቅፋ ክሩይ ክምሰል ሀለ ትወድሐ። መሽተርከት እብ ተረቶም፣ እብ ሰበብ ሕዲነ ወለኢትሳወ አትመቃርሖት ትራክተራት እንዴ ልትሐረስ ለተርፍ አራዲ እግል ኢለህሌ፣ ምን ጽባብሕ መዳሊት እግል ልግባእ፣ ለአሳስያይ ጠለባት እብ ሸፋግ እግል ልቅረብ፣ አድውየት ረሽ ቀደም ወርሕ ጁላይ እት እደ ሐረስቶት ክምሰል በጽሕ እግል ልግባእ፣ በርናምጅ ሕፍዘት ማይ ወትርበት ዝያድ እግል ልትከደም እግሉ ለልብል ወብዕድ አራእ ወአስእለት ቀደመው። ሓክም አቅሊም ዐንሰበ ሰይድ ዐሊ መሕሙድ እት ደንጎባ፣ ለበርናምጅ ሰኒ እግል ልሰርገል አትመቃርሖት ሐረስቶት ወምስል ሐርስ ዕላቀት ትርድት ለበን መአሰሳት አሳሲ ሰበት ቱ፣ እዳረት አቅሊም እብ መትሐሳር ክምሰል ትከድም አከደ። እት ምዴርየት ሃይኮታ ልትዐመር ለሀለ ጀራዲን ሐምለ ወፈዋክህ እት አውጀዶት ወመናብረት ሐረስቶት እት አስንዮት ለቡ ዶር ተሐመደ። መስኡል መክተብ ውዛረት ሐርስ እታ ምዴርየት አሰይድ ዮናስ ዮሴፍ እተ ሀበየ ሐብሬ፣ ለዐቦት እምበል በክት ሽቅል ጠለባት ዐዳጋ ለአተምም ወቀሎት ለሀውን ክም ሀለ አሸራ፣ ወለሐረስቶት እት ተዋብ ሓግል ልፈድቦም አትፋቀደ። ሰብ ጀራዲን እብ እንክሮም ለእት ሐርስ ረይ ለትሐቀቀት ዐውቴ ፈድል ጅህዶም ወምክር ምህኒን ክምታ ዝያድ እግል ለአፍሩ ሄኒ ጠለባቶም ለአሳሲ ሐል እግል ልርከብ ትላከው። ሙዲር ምዴርየት ሃይኮታ ሰይድ ሼኸዲን ሳልሕ እብ እንክሩ፣ እታ ምዴርየት ምና ለዐለው 116 ሰብ ጀራዲን፣ 55 አራዲሆም እት ከሌብ ሐረምዝ ክም አታ ሰበት አትካረመው፣ በዲል እግል ልትሀየቦም መፋህመት ገብእ ክምሰል ህሌት አከደ። መጅልስ አቅሊም ቅብለት በሐር ቀያሕ፣ ፍገሪት ናይለ እት ዮም 5 ማርስ ለወደዩ ዕልብ 15 እጅትምዑ፣ እት ዮም 14 አብሪል እግል ስካን መዲነት ባጽዕ ሸርሐ። እታ እብ እዳራት ደዋይሕ ለገአ ህድግ፣ እብ ክሱስ ለምስል ለትከስሰም ጀሀት ህድግ ለገአ እቱ መጃላት እቅትሳድ፣ እጅትማዕየት፣ ሲያሰት ወዓዳት፣ ክምሰልሁመ ክዳማት እጅትማዕየት፣ ብንየት ተሕትየት፣ ወራታት ሕፍዘት ማይ ወትርበት ወብዕድ ወራታት ሐርስ ልሰርገል ለህለ በራምጃት እቱ ተውድሕ ፋይሕ ተህየበ። ሄራር ተዕሊም እግል አደቀቦት ክምሰልሁመ ፍገሪት ወመሻረከት ደረሰ እግል ወቀሎት ለአንበታ ወራታት ክምሰላ ልትሐዘ ለሄርር ሰበት ይሀላ፣ ዕላቀት ሱላስየት እግል ትደቀብ መዓያ ለአሳሰ ነዳፈት ድዋር እት አድመኖት ዓፍየት መጅተማዕ ተረት ዛይደት ሰበት በ ሄኒ ዝያድ እግል ልትከደም እግላ ክምሰል ወጅብ ተሀደገ እቡ። እት ደንጎባ መሽተርከት መጅልስ አስእለት ሸዐብ እንደ አተንሰ እግል ባልሖቱ ወዲ ለሀለ ጅህድ እት ለሐመዶ፣ ሸዐብ ምስል ለትከስሶም ጅሀት ሐብሬ ለልትባደል እተ መርሐለት እግል ትፍያሕ፣ እት መንበሮ ጨቅጥ ከልቅ ለሀለ ዐውል ደፊዐት ካህርበት መትሐሳር እግል ልትሀየቡ ለልብል ወብዕድ አራእ ቀደመው። እት ምዴርየት ሐጋት ሐዳይስ ለተሐረው መስኡሊን እዳራት ደዋይሕ መመቅርሐት ሽቅል ከታቤን ወጼብጠት ሕሳብ ወሙምተለካት ለልትረከቦ እቶም እት ሽቅሎም ለሰድዮም ተእሂል ነስአው። ለእብ መስኡሊን አቅሳም እዳረት አቅሊም ዐንሰበ ለተህየበ ተእሂል እት ስታት በራምጃት፣ ሕሉል መሻክል፣ ሕፍዘት መምተለካት ወራቀቦት እተይ ቱ ለረከዘ ክምሰል ዐለመ ወኪል ኤሪና ሐበረ። እተ ተእሂል ዕልብ ኔብረት እብ ዋጅብ እግል ልትአመር፣ ጽብጠት ስጅል ሳፍ እግል ልግባእ፣ ሀልዮት ራትዕ ንዛም ሐብሬ እግል ልትአከድ ወመስኡሊን እዳራት ደዋይሕ እብ ዋጅብ እግል ልሽቀው አህምየቱ ዛይድ ክምሰልቱ ትሸርሐ። እምበል እሊ፣ በርናምጅ ሕፍዘት ማይ ወትርበት፣ ወራታት ሸትል ዕጨይ እት አድብር፣ እዳረት አራዲ፣ ዳፍዖት ከዛናት ወአሽራም ምን ለብዕ እታ ልብል አርእስ ተውድሕ ፋይሕ ተህየበ። ተእሂል ለነስአው እብ ተረቶም፣ እብ ሐዲስ መትነዛም ወእዳረት ለልትሐመድ ካድም እግል ልሰርገል፣ መዓወነት ስካን ወእታ ምዴርየት ለልትረከብ አጅህዘት እግል ኢትትፈንተዮም አከደው። ሐይሳም መተቅብለትነ ሐቆ እለ መትዓደይት ሙሲቀት ሐጫር ሄነ አክባር ካርጅ እቡ እግል ንምጽአክም ቱ። ያባን ወአምሪካ እግል ክልኢተን ለድወል እት ፍንጌ ርኡቱይ ለዐለ ወራታት ተጃረት ሐል እግል ልውደያ እግሉ ብክር ህድግ እት ዮም 15 ወ16 አብሪል እት መዲነት ዋሽንግቶን ሰርገለያ። ክለ ለዐዶታት እት ፍንጌ ድወሎም እብ ክሱስ ገብእ ተጃረት ዐፍሽት፣ ፈርያት ሐርስ፣ መካይን ወክዳማት እቱ ህድግ ክምሰል ወደውመ ተሐበረ። እት ወርሕ ማርስ ሰነት 2018 እዳረት ትራምፕ እት ረአስ እተይ ሐጺን ወአሉሚንዮም ወሱክ ረሱም ጀማርክ ክም ቀረረት፣ እት ብዕድ ሕድ ለሸብህ ፈርያት ሐጺን አስክ አሜሪካ ለነድአ ድወል ላኪን ተናዙላት ክምሰል ወዳ ልትፈቀድ። ያባንመ ክም ረድ ፍዕል እት ረአስ ሐድ 400 ሚልዮን ዶላር ለልትዋገም እተይ ፈርያት አሜሪካ ወሱክ ርሱም ጀማርክ ክምሰል ትወዴ እሽርት ዐለት። እትሊ ህድግ ያባን ዝያድ ተርኪዝ እታ ወሱክ ጀማርክ ጋብእ እቱ ለሀለ ዐፍሽት እግል ልግባእ እት ትትላኬ፣ ቀድየት ቀዋኒን ሰላዲ እንዴ ሐበረት 22 ንቃጥ ክም ቀደመት ልትሐበር። ምን ሐረስ እሊ ለህድግ ተጃረት ፍሬ ክምሰል ኢትረከበት ምኑ ትሸርሐ። ሸሪካት ሜክሲኮ ቅያስ ናይለ አስክ አሜሪካ ለወድያሁ ተስዲር ክም ወሰከያሁ ትሸርሐ። ምን ሐረስ እሊ ለእብ ግብለታይ ሕዱድ ለልትሰሜ እግል ክልኢተን ለድወል ለለአትራክብ አግዳ ከጥ እብ ብዝሐ መካይን ልትሐረክ እቱ ክምሰል ሀላ ተሐበረ። ሜክሲኮ ትንከር ላጅኢን ወወራታት ተጃረት ሙከደራት እግል ትክራዕ ልግበእ ወለኢትሳዌት ተጃረት ሕገ እግል ቲደ እግላ ምስዳር ክም ኢነስአት ለሸከ ርኢስ ትራምፕ፣ ዐዱ ምስል ሜክሲኮ ለለአትሓድድ ሕዱድ እግል ትድብኡ ክምሰልቱ ተሕዚር ለህይብ ሀላ። ደዓም ሌጠ እታ ከጥ ተጃረት ናይ ዝያድ 611 ቢልዮን ዶላር መትባዳል ተጃረት ክምሰል ገአ ልትሸረሕ። እግል አሜሪካ ወሜክሲኮ ለለአትራክብ ከጥ ምድር ኦሮ ምን አግደ ክጡጥ እድንያ እቅትሳድ ክምሰልቱመ ልትሐበር። እት ዮም 15 አብሪል እብ ብቆት ነድ ለበዝሐ ክፋሉ ለቀሀመ እት መዲነት ፓሪስ ለልትረከብ ካቴድራል ኖተርዳም ምን ሐዲስ እግል ልትበኔ ብዝሓም ሰብ ርዝቅ ወሸሪካት አስክላ ዝያድ 600 ሚልዮን ዩሮ ገለድ ክምሰል በይአው ተሐበረ። ሩስያ ወብሪጣንያ ለልትረከብ አተን ብዝሓት ድወል ሄኒ እት ብናእ ናይላ ካቴድራል ለልትፈረሮ ምኤምረት እግል ልንደአ ዱልያት ክምሰል ሀለየ አፍሀመያ። ርኢስ ኢማኑኤል ማክሮን እብ ተረቱ፣ ለታሪካይ ብናእ እት ቀበት ሐምስ ሰነት እግል ልትበኔ ክምሰልቱ ሻርሕ ሀላ። አስባብ ናይላ ብቆት አስክላ ምንመ ኢተአመረ፣ እብ ዓን ለጀረ ክምሰል ኢኮን ላኪን እዳረት መዲነት ፓሪስ ተሐብር። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትነ ሄ ነሐድገኩም።